ওইটা। সুধা প্লাবিত ভূপৃষ্ঠা মার্গগন্ধানুলেপনম নমিতা গঙ্গাম দেবাবিরসুহং। ओम वरुणस्य स्तम्भनवसि वरुणस्य स्कन्द सज्ज नित्य वरुणस्य ऋत सदनसि वरुणाय नमः। वरुणमावृहामि वरुणत्रागत वरुणदेवताय आसनं नमः, नागासनं नमः, आसनं नमः, वाद्योदकं स्वाहा, गन्धे नमः, पुष्पं धूपं स्वादीपं स्वाहा, धूपदीपार्थे पुष्पाक्षत টাটা করে টাটা করে। হ্যাঁ বাস। শুনো। দেখি চন্দন এইটা না। ওম দেবী তস্য মন্ত্রস্য आपो देवतः ଲଗା ମଣ୍ଡ ତ ମାଡ଼ ହବ ଦରକାର ମାଡ଼ ଦବ। ତୁ କୁଆଡେ ଯିବୁ ନା ତୁ କୁଆଡେ ଯିବୁ? ହଁ ବହୁତ ବଦମାସି ଅଛି। ଗୋଦାବରୀ ସରସ୍ୱତୀ ନର୍ମଦେ ସିନ୍ଧୁ କାବେରୀ ଜଳେସ୍ମେ ସନ୍ନିଧଂ କୁରୁ କୁରୁକ୍ଷେତ୍ର ଗୟା ଗଙ୍ଗା ପ୍ରବାସ ପୁଷ୍କରାଣୀ ଚ ଏତାନି ପୁଣ୍ୟତୀର୍ଥାନି ଗଙ୍ଗେ ମା ବୈହାମି ଗଙ୍ଗାୟ ଓಂ ତସ୍ମୈ ବନ୍ୟୁରାୟ ନମଃ, ଓಂ ଯମୁନାୟ ନମଃ, ଓಂ ସୂର୍ଯ୍ୟଚନ୍ଦ୍ରାୟ ନମଃ, ଗଙ୍ଗାୟ ନମଃ, ଯମୁନାୟ ନମଃ, ଗୋଦାବର୍ଯ୍ୟై ନମଃ। ଜଳଂ ବିଦ୍ମହେ ବିନରୂପାୟ ଧୀମହି ତନ୍ନୋ ଜଳଂ ପ୍ରଚୋଦୟାତ୍। ଜଳଂ ବିଦ୍ମହେ ବିନରୂପାୟ ଧୀମହି ତନ୍ନୋ ଜଳଂ ପ୍ରଚୋଦୟାତ୍। ଜଳଂ ବିଦ୍ମହେ ବିନରୂପାୟ ଧୀମହି ତନ୍ନୋ ଜଳଂ ପ୍ରଚୋଦୟାତ୍। কেশবায় নমঃ, মাধবায় নমঃ, পাইলে গোবিন্দায় নমঃ। ହଉ। ଆଉ ଥରେ କେଶବାୟ ନମଃ, କେଶବାୟ ନମଃ, ମାଧବାୟ ନମଃ, ଗୋବିନ୍ଦାୟ ନମଃ। ଯିବୁ କି? ଓಂ ଆବିର୍ମନ୍ତ୍ରସ୍ୟ ସିନ୍ଧୁଦୀପରଶ୍ରୀଦେବୀସଙ୍ଗାପୋ ଦେବତା ମାର୍ଜନେ। ରହିଥା, ଶରୀର ଯିବା ବା। ଶରୀର ଯିବା। ହେରଣାୟ ଚକ୍ଷୁଚେଜୋମସୀବତମୋରସ ତସ୍ୟ ଭାଗୟତେ ହନୌଷ ତ୍ରିବମାତରः ତସ୍ମାରଙ୍ଗମାମବୋः ଦକ୍ଷାୟ ଯଥା ତମହं। ହଁ। ପବିତମନ୍ତ୍ରସ୍ୟ ଯିବା ବା। ବାମଦେବନ୍ତି ପଙ୍କ୍ତିଛନ୍ଦ ଶ୍ରୀବିଷ୍ଣୁଦେବତः ଶରୀରପବିତ୍ର କର୍ଣ୍ଣେ ବିନିଯୋଗः ଅପବିତ୍ରୋ ପବିତ୍ର ବା ସର୍ବବସ୍ଥାଗତ ଯସ୍ମରେ ପୁଣ୍ଡରୀକାକ୍ଷଂ ସର୍ବବ୍ୟହନ୍ତର ଶୁଚି ଶ୍ରୀ ବିଷ୍ଣୁ এখন ఓం గతోసి కుసుమాశ్యామం పద్మాఖం పీతవాససం పదంబోమాళినం లాభతే సంజయతే পুরা করিয়ে না। হ্যাঁ, খাও, এটি। శ్యామం హృదయస్తోదనార్దనం।